ມີຂໍ້ປະຕິບັດທີ່ເປັນທາງລັດ ທີ່ຈະຖອນຄວາມພໍໃຈ ແລະ ຄວາມໄມ່ພໍໃຈອອກໄດ້ຢ່າງເລັວ ໄດ້ໄວນະຄະ. ມີຄຳຕອບສີ່ຂໍ້ນະ. ຂໍ້ທີໜຶ່ງ ມີແຕ່ການຝຶກ ການປະຕິບັດນີ້ແຫຼະ ແຕ່ຕ້ອງປະຕິບັດຖືກ ປະຕິບັດຕົງ ຕ້ອງປະຕິບັດໃຫ້ຕົງທີ່ສຸດ ດີທີ່ສຸດ. ຂໍ້ທີສອງ ຈະເລີນເອົາສະຕິນີ້ໃຫ້ໄດ້ຖີ່ໆຕໍ່ເນື່ອງ ໃຫ້ໄດ້ສະຕິເຕັມ. ຖ້າຍັງບໍ່ເຕັມກໍຈະເລີນຢູ່ຫັ້ນແຫຼະ ຢູ່ທີ່ໃດກໍໃຫ້ຈະເລີນ ຈະເລີນໄດ້. ຂໍ້ທີສາມ ອັນໃດດີເຮົາຄວນທຳ ເຮົາຕ້ອງທຳ ຕ້ອງລີບທຳ. ຄວາມດີນັ້ນແຫຼະຈະມາຊ່ວຍຄ້ຳຊູເຮົາຂຶ້ນ ຍູ້ໜູນເຮົາຂຶ້ນ ໃຫ້ເຮົາຮູ້ ໃຫ້ເຮົາແຈ້ງຂຶ້ນຕື່ມ. ຂໍ້ທີສີ່ ຊີວິດຂອງເຮົານີ້ ຄັນຍັງບໍ່ຮູ້ບໍ່ແຈ້ງນີ້ ຊິປະຕິບັດແນວໃດກໍປະຕິບັດ ມັນກໍປົນກັນ ປົນກັນຢູ່ຫັ້ນຄືເກົ່າ. ຕ້ອງເຂົ້າໃຈກ່ອນ ຕ້ອງຟັງກ່ອນ ຕ້ອງໄດ້ຍິນໄດ້ຟັງ. ແຕ່ການໄດ້ຍິນໄດ້ຟັງນີ້ ຕ້ອງໄດ້ຍິນໄດ້ຟັງຈາກຜູ້ທີ່ຮູ້ຖືກ ຮູ້ຖືກຕ້ອງ ຕາມຫຼັກຕາມທາງ ຕາມແນວທາງ ຕາມຫົນທາງແທ້ໆຈິງໆ ເຮົາຈຶ່ງຊິຫຼຸດຊິພົ້ນໄດ້. ເພາະວ່າຖ້າເຮົາອອກໄປແງ່ໜຶ່ງ ເຮົາກໍຖືກຜູກ ເຮົາຖືກຜູກໄວ້ ເຮົາກໍຕ້ອງຫຼົງຢູ່ໃນການຜູກ. ຈັກໜ່ອຍກໍມັດເຂົ້າ ມັດເຂົ້າ ເຮົາກໍຕິດ ຕິດໃນສິ່ງທີ່ເຮົາຄາດຄິດບໍ່ເຖິງ ພໍໃຈຫຼືບໍ່ພໍໃຈແຫຼະ ແຕ່ມັນເປັນເລື່ອງຍາກ. ບາງເທື່ອເຮົາກໍວ່າ ບໍ່ແມ່ນດອກເລື່ອງນີ້ ບໍ່ຂ້ອງບໍ່ຄາດອກ ແຕ່ມັນຄາ. ສຳຄັນທີ່ສຸດເຮົາຕ້ອງເຂົ້າໃຈຖືກ ແລ້ວກໍປະຕິບັດຖືກ. ຈົບຄຳຕອບເນາະ.